າວ. ເຮີ້ຍ ດຽວ ອີຫຍັງ? ປາ ປາໂທ້ ເຮັດຫຍັງນະ? ຜູ້ໃດ? ບໍ່ແມ່ນແຫຼະ ແບບຄົນ ອີຫຍັງ? ເລ່ລ່ອນ ຄົນເລ່ລ່ອນ ຄົນເລ່ລ່ອນບໍ່? ໂອ້ ເອົາ ຢູ່ໃນບໍ່ມີຫວາຍ? ມັນປິດປະຕູເຂົ້າໄປ ມັນມີແຕ່ມັນດຳຂີດ ດຳຂີດ ມັນບໍ່ໄວ. ອັນນີ້ກໍຍັງຊ້າ ມັນແຕ່ເຫິງຍັງບໍ່ແລ້ວ. ແຕ່ວ່າ ໂຫຼດຄລິບ ແຕ່ວ່າຈຸນ້ອງນີ້ນັ່ງຢູ່ລຸ່ມດົນນະເດ້ ນັ່ງຢູ່ລຸ່ມດົນເດ້ ດົນຢູ່ເທິງນີ້ກໍໃຊ້ສັນຍານເນັດບໍ່ໄດ້ເລີຍອະ ບໍ່ ອໍ ໂອເຄ ອັນນັ້ນສ່ຳນີ້ກ່ອນ ໄປພັກຜ່ອນກ່ອນ ເພາະວ່າມັນເດິກແລ້ວ ເພາະວ່າເຮົາໂທຫາຈຸແມ່ກໍເດິກແລ້ວເດ້. ໂດຍ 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 ຫຼັບຝັນດີເດີແມ່ໆເດີ. ໂດຍ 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 ສະຫວັດດີຄັບ ສະຫວັດດີຄັບ ກູດໄນຄັບ. ຄອບຄົວຂອງບ່າວເຈັບ ບ່າວເຈັບກໍແຊັດເປັນທີ່ຮຽບຮ້ອຍ ເຂົາໂອນເງິນມາໃຫ້ 1 ລ້ານກີບ ພີ່ນ້ອງເນາະ. ກໍບໍ່ມີເງິນ ພີ່ນ້ອງ ໂທຂໍນຳເອື້ອຍວ່າຊັ້ນຊະ ລາວໂອນໃຫ້ 1 ລ້ານກີບ ເພາະວ່າຊ່ວງນີ້ຂາດຄືກັນ. ພໍດີຖືເງິນມາ 100,000 100,000 ພໍດີເຕີມນ້ຳມັນໃຫ້ບ່າວຝົນ 100,000 ແລ້ວກໍເຫຼືອ 10,000 ໃຫ້ນ້ອງນະເບິດ. ກໍເລີຍໃຫ້ອ້າຍຕຽງຈັດການທຸກຢ່າງແຫຼະ ນັບແຕ່ການເດີນທາງ ນັບແຕ່ການກິນ ການດື່ມ ທຸກຢ່າງ ໂຮງແຮມ ອ້າຍຕຽງຈັດການເບິດນະ. ບໍ່ຈັກຊິວ່າ ມີແຕ່ວ່າ ໂອເຄ ພໍ່ແມ່ພີ່ນ້ອງເນາະ ຫຼັງຈາກຮັບປະທານອາຫານຮຽບຮ້ອຍ ພີ່ນ້ອງເນາະ ອີ່ມ ກິນອີ່ມ ຂຶ້ນໄປນອນກ່ອນເນາະ ອີ່ມແຮງເລີຍ. ກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ພີ່ນ້ອງເນາະ. ສະບາຍດີເດີ. ໂດຍ ສະບາຍດີເດີ. ໄປ ພໍ່ແມ່ພີ່ນ້ອງເນາະ ກຽມຂຶ້ນໄປນອນ ແຍກຍ້າຍນະ ບ່າວເຈັບກັບບ່າວຝົນ ອາບນ້ຳກ່ອນ ໄປຊິນອນເລີຍ ບ່າວເມກກັບບ່າວຕູນ. ໂດຍ ອ້າຍຕຽງນອນຄົນດຽວ ພີ່ນ້ອງເນາະ. ໄປ ຂຶ້ນ ໂອເຄ ໄປ ຕ່າງຄົນຕ່າງຖ່າຍຄລິບ ພີ່ນ້ອງ. ແກັບ ແກັບ ພີ່ນ້ອງ. ເຮີ້ຍ ດຽວ ອີຫຍັງ? ປາ ປາໂທ້ ເຮັດຫຍັງນະ? ຜູ້ໃດ? ບໍ່ແມ່ນເລີຍ. ນີ້ນະ ແປກ ເຮັດຫຍັງ? ໂຫຼດຄລິບ. ສະບາຍດີເດີ ເປັນຫຍັງມັນຈີ້ກ້ອງໃສ່ລະບັດ? ເອົ້າ ແປກ ມາແປກ ບໍ່ເຄີຍເຫັນ ແປກ ບໍ່ເຄີຍເຫັນ. ສະບາຍດີເດີອ້າຍເດີ. ສະບາຍດີ. ເອົ້າ ເວົ້າຄວາມຂີ້ຮ້າຍແບບຄົນ ອີຫຍັງ? ເລ່ລ່ອນ ຄົນເລ່ລ່ອນ ຄົນເລ່ລ່ອນບໍ່? ໂອ້ ເອົາ ຢູ່ໃນບໍ່ມີຫວາຍ? ມັນປິດປະຕູເຂົ້າໄປ ມັນມີແຕ່ມັນດຳຂີດ ດຳຂີດ ມັນບໍ່ໄວ. ອັນນີ້ກໍຍັງຊ້າ ມັນແຕ່ເຫິງຍັງບໍ່ແລ້ວ. ແຕ່ວ່າ ໂຫຼດຄລິບ ແຕ່ວ່າຈຸນ້ອງນີ້ນັ່ງຢູ່ລຸ່ມດົນນະເດ້ ນັ່ງຢູ່ລຸ່ມດົນເດ້. ດົນຢູ່ເທິງນີ້ກໍໃຊ້ສັນຍານເນັດບໍ່ໄດ້ເລີຍອະ ບໍ່ໄປເລີຍ. ລຸ່ມໜ້າລຸ່ມຫຼັງ ໂອ້ຍເນາະ. ນັ່ງເປັນໝູ່ອ້າຍເພິ່ນເດ້ ເປັນຈັ່ງໃດ? ນັ່ງເປັນໝູ່ວ່າຊັ້ນຊະ ແຕ່ວ່າກ້ອງນີ້ຕ້ອງ ບ່າວເມກເດ້. ດຽວ ເຮົາບໍ່ຕ້ອງເວົ້າຫຍັງເດ້ ຈີ້ກ້ອງໃຫ້ອ້າຍຕຽງເລີຍ. ໂອ້ຍ ບໍ່ເຮັດໄປຊັ້ນ. ໂອ້ຍ ຍັງໂຫຼດຄລິບໄປຖ່າຍເອົາກັນບໍ່ນີ້? ຖ່າຍ ໂອ້ ແປກເນາະ ແປກ ບໍ່ ຄື ກໍແປກຫຍັງ ກໍອ້າຍໂຫຼດປົກກະຕິ. ບໍ່ຄິດວ່າອ້າຍຊິນອນຢູ່ຫັ້ນນະ ບໍ່ຄິດວ່າຊິມານັ່ງແບບໂຈບໆແບບນີ້ນະ. ມັນບໍ່ແຮງເດ້ ມັນບໍ່ ອັນນີ້ກໍຍັງບໍ່ແຮງ ເພິ່ນເອົາແພັກເກດໜ້ອຍນະ ກໍເລີຍ ມັນຢູ່ນີ້ບັດ ມັນຄືບໍ່ໃສ່ສັນຍານເຮົາເອງ? ຮະ? ສັນຍານເຮົາເອງບໍ່ແຮງບໍ່? ແຮງແລ້ວ. ໄປເທື່ອລະໜ້ອຍ. ເຈົ້ານ້ອງໄວບໍ່ຊັ້ນ? ຈັ່ງວ່າຂອງນ້ອງນີ້ໂດດ ຫາກໍລົງເມື່ອກີ້ນີ້. ໄດ້ແລ້ວຕິ? ໄດ້ແລ້ວ ຮຽບຮ້ອຍ. ໄປນັ່ງລົງພຸ້ນຢູ່ນອກ. ຢູ່ເສັ້ນທາງ. ຢູ່ເສັ້ນທາງພຸ້ນ. ແມ່ນ. ລົງເນັດບໍ່? ອັນສັນຍານມັນກໍຂຶ້ນແຕ່ສອງຂີດນີ້ ມັນກໍບໍ່ໄດ້. ແຕ່ເກົ່າມັນສອງຂີດມັນແຮງກໍໄດ້ຢູ່ ແຕ່ມັນຄືບໍ່ແຮງ ເປັນຫຍັງກໍບໍ່ຮູ້. ຈັກໂມງຈັກຍາມແລ້ວນີ້? ເບິ່ງ 9 ໂມງປາຍ. 21 ໂມງ 12 ນາທີ. ໄອ້ຕຽງເພິ່ນໄປຫາອາບນ້ຳອາບທ່າ ແມ່ນ ຫາຫຼັບຫານອນພັກຜ່ອນ ມື້ອື່ນຈະໄດ້ເດີນທາງຕໍ່ເດ້. ແຕ່ເຊົ້າມື້ອື່ນ ຈະໄດ້ນອນດອກ ຈັກໜ້ອຍກໍໂດດຄລິບແລ້ວພຸ້ນ. ມີຫຍັງຊິຄຸຍກໍຄຸຍໄວ້ຄຸຍກັນມື້ອື່ນ. ຄັນຊັ້ນກໍປະຕູນກໍຂໍໂຕກ່ອນ. ແມ່ນບໍ່? ໄປໃສ? ເຈົ້າຂອງຢາກນອນໄດ້. ໄປໃສ? ເມື່ອຍ ຢາກໂທຫານະ. ຕັ້ງໃຈວ່າ ໂທຫາສຸດທີ່ຮັກບໍ່? ເອົາໆໆ ຊັ້ນ ໂດຍໆໆ ບາງຄົນຊິໂທຫາໃຜບັດນີ້? ໂທຫາໃຜ ໄດ້ຄລິບກ່ອນ. ໂທຫາພໍ່ຫາແມ່. ຈະໂທບອກ ກໍໂທຂໍເງິນ ເງິນຄຳອີ່ຫຍັງ. ໂທດ ຂາຍແລ້ວບໍ່ແມ່ກາເຟບໍ່? ຈັກໜ້ອຍ ຈັກໜ້ອຍ 6 ນາທີ. 6 ນາທີ. ຫ້ອງເຮົາໄປທາງໃດ? ນີ້ໄປທາງນັ້ນ ນີ້ບໍ່? ສຸດພຸ້ນ ໄປພຸ້ນ ລ້ຽວຊ້າຍ. ໄປຈັ່ງໃດກໍຫ້ອງໃສ່ເລີຍ. ຫ້ອງ ຫຶ? ວ່າຄັນວ່າເປັນແນວໃດກໍຮ້ອງວ່າເຈັບມາຊ່ອຍແດ່. ຈັກໃຜຊ່ອຍໃຜແລ້ວ. ບໍ່ມີແນວໃຫ້ຊ່ອຍຕິ ຢູ່ໂຮງແຮມ. ຢູ່ໂຮງແຮມມີເບິດ ກ້ອງວົງຈອນປິດອີ່ຫຍັງ. ຢູ່ມີໂຈນຕິເນາະ. ຈັກໜ້ອຍກໍແລ້ວແຫຼະ. ແລ້ວ ແລ້ວອ້າຍຊິນອນເລີຍບໍ່? ອາບນ້ຳອາບທ່າລຽບຮ້ອຍແລ້ວ? ຍັງທັນອາບ ຊຸດເກົ່າຢູ່ນີ້. ອໍ ໂຫຼດຄລິບແລ້ວກໍມັນຊິເດິກເດ້. ໂດຍ ໂດຍ. ເພິ່ນ FC ນອນເບິດແລ້ວເດິກ. ເຮັດຈັ່ງໃດ? ໄດ້ແລ້ວ. ໄປ ບ່າວຝົນ ໄປ ເອົາ ຂອບໃຈຫຼາຍໆ ອ້າຍ. ໂດຍ ໂດຍ ສະບາຍດີເດີ ພັກຜ່ອນຊະ. ໂດຍ ຖ້ານ້ອງມື້ອື່ນຈັ່ງວ່າກັນ. ໂດຍ ໂດຍ ເຈີກັນ. ພັກຜ່ອນ ພັກຜ່ອນ. ຂອບໃຈຫຼາຍ. ເອົາ ຄືກັນ ກິນເບຍໄປ. ບໍ່ ຢູ່ນີ້ ນີ້ ຢູ່ນີ້. ເອົາໄວ້ໃນຄລິບກ່ອນ. ຈົບກັນຊື່ໆ. ເອົ້າ ໄປ ໄປ. ໂດຍ ຝັນດີ ຝັນດີ. ໂດຍ ໄປ ໄປກ່ອນ. ໂດຍ ໂດຍ. ໄປ ກັບບ້ານ ກັບບ້ານທີ່ນອນພີ່ນ້ອງ ບໍ່ແມ່ນກັບບ້ານບໍ່ເຈັບ ກັບໄປນອນຫ້ອງໃຜຫ້ອງລາວພີ່ນ້ອງເນາະ. ເປີດບາດນີ້ ບ່າວຝົນ ປະຕູ ອັດຕະໂນມັດ. ເອົ້າ ຄືລັອກບໍ່ໄດ້ ມັນລັອກເອງບໍ່ ບ່າວຝົນ? ໂອເຄ ພໍ່ພີ່ນ້ອງ ນີ້ ຢູ່ບ່ອນນອນ ນີ້ ເຮົາຊິນອນນີ້ແຫຼະ ໃຫ້ບ່າວຝົນນອນເບື້ອງນັ້ນ. ນີ້ ກໍສະບາຍຢູ່ພີ່ນ້ອງເອີຍ ແຕ່ວ່າເສຍເງິນຫຼາຍພີ່ນ້ອງ. ໄອ້ຕຽງຈັດການພີ່ນ້ອງນະ ກິນເຂົ້າ ບ່າວຕຽງ ໂຮງແຮມບ່າວຕຽງ ລົດບ່າວຕຽງ ອີ່ຫຍັງກໍບ່າວຕຽງເບິດ. ຍອມເລີຍພີ່ນ້ອງເອີຍ. ຂອບໃຈອ້າຍເພິ່ນອີ່ຫຼີພີ່ນ້ອງເອີຍ. ຍອມຈະໄດ້ບໍ່? ລົບກວນຕະຫຼອດພີ່ນ້ອງເອີຍ. ໄປ ພໍ່ພີ່ນ້ອງ ບ່າວເຈັບກໍບໍ່ມີຫຍັງຫຼາຍນະ ແຕ່ຊິໂທຫາ ຫວານໃຈບໍ່? ຜູ້ໃຫຍ່ໃຈບຸນນັ້ນແຫຼະ ແມ່ຮັກ ກໍຊິໂທຫານ້ອງເດີມນຳ ບໍ່ຮູ້ລາວ ລາວນອນຫຼືບໍ່ພີ່ນ້ອງເນາະ. ໂອເຄ ພໍ່ພີ່ນ້ອງເນາະ ຖືວ່າກຽມຊິອາບນ້ຳພີ່ນ້ອງເນາະ ແຕ່ວ່າແຊັດຫານ້ອງເດີມບໍ່ຕິດພີ່ນ້ອງ. ຄ້າຍຄືນ້ອງເດີມນອນແຫຼະພີ່ນ້ອງເອີຍເນາະ. ແບບວ່ານອນຫຼັບແລ້ວ ບໍ່ຈັກຊິເຮັດແນວໃດນະ ມີແຕ່ວ່າຊິໂທຫາຈຸແມ່ພີ່ນ້ອງເອີຍ ຈຸແມ່ຮັກກ່ອນ ຢູ່ໃນກຸ່ມຫັ້ນແຫຼະ. ບໍ່ຮູ້ວ່າ ແຕ່ວ່າບ່າວເຈັບກະຄຸຍທຸກວັນວ່າຊັ້ນຊະ ຄຸຍທຸກວັນ ພໍດີຊົ່ວໂມງນີ້ກະພໍດີເລີຍ ໄດ້ຄຸຍກັນພີ່ນ້ອງເນາະ. ບ່າວເຈັບກະຊິໂທຫາກ່ອນພີ່ນ້ອງເນາະ. ບໍ່ຮູ້ວ່າຈຸແມ່ເພິ່ນຊິຮັບຫຼືບໍ່ພີ່ນ້ອງເນາະ. ໂທກ່ອນພີ່ນ້ອງ. ໄປ ສະບາຍດີເດີ ສະບາຍດີແມ່ເພັນ ທາງນັ້ນອີກ ຜູ້ໃດອີກ? ແມ່ພິມ ແມ່ພຽນ ສະບາຍດີເດີ. ສະບາຍດີ. ພາກັນຫຼັບພາກັນນອນລະບໍ່? ໂອ້ ໂອ້ຍ ຫຼັບໆ ຕື່ນໆ ສັນຍານບໍ່ດີ ສັນຍານແມ່ພຽນບໍ່ດີ. ການເດີນທາງເປັນໄງບ້າງເຈັບ? ການເດີນທາງສະບາຍ ສະບາຍ ສະບາຍ ຂີ່ລົດໃຫຍ່ ມັນບໍ່ຄືຂີ່ລົດຈັກ ຮູ້ສຶກວ່າສະບາຍ. ເອີ ນັ້ນແຫຼະ ເປີດໝວກ ເອີຍ ເປີດໝວກວ່າ ຖອດໝວກຢ່າງນັ້ນແຫຼະ. ໄມ່ໜາວເຫລອ? ບໍ່ໄດ້ຍິນແມ່. ບໍ່ໜາວບໍ່? ສັນຍານບໍ່ດີ. ສັນຍານແມ່ພຽນ ແມ່ພຽນໄມ່ດີ. ແມ່ພຽນບໍ່ດີ. ແມ່ພຽນໂປດຊາບ ປ່ຽນຕຳແໜ່ງດ່ວນ. ໃຊ່ ແມ່ພຽນ ແມ່ພຽນເປີດກ້ອງຫຼືເປົ່າ? ແມ່ນ ເປີດກ້ອງ. ເປີດກ້ອງໄງ ມັນເລີຍໝູນຕິ້ວໆໆໆນະ. ແລ້ວທຸກຄົນນອນຫຼັບກັນໝົດແລ້ວເຫລອ? ບໍ່ທັນຮູ້ ບ່າວຝົນເຂົ້າຫ້ອງນ້ຳ. ເອີ ເຈັບພັກກັບສາຍຝົນ. ແມ່ນ ບ່າວຕູນກັບບ່າວເມກ. ອໍ ອ້າຍຕຽງນອນຄົນດຽວ. ໃຊ່ ເພາະວ່າບ່າວຕຽງເຂົານອນຄົນດຽວຕະຫຼອດ. ອະໄລນະ ແມ່ພຽນ ແມ່ພຽນເຫລອ? ແມ່ພຽນ ແມ່ພຽນຢູ່ຫາດໃຫຍ່ຫຼືເປົ່າ? ມັນທຳໄມມັນໝູນຕິ້ວໆຢ່າງນັ້ນນະ? ໜູດູຂ່າວ ໂອ້ຍ ເຫັນແລ້ວ ເຫັນແລ້ວໄມ່ຢາກດູເລີຍນະ ແມ່ເພັນເນາະ. ນ້ຳຖ້ວມບໍ່? ໃຊ່ ມັນເຫັນແລ້ວມັນຫົດຫູ່ໃຈ ມັນ ໂອ້ຍ ໄມ່ຢາກຈະພູດເລີຍ. ໄມ່ຮູ້ ໄມ່ຮູ້ ມັນບອກໄມ່ຖືກອະນະ ມັນເຫັນ ມັນໄມ່ເຄີຍເຫັນມາກ່ອນເລີຍແບບເນີ້ຍ. ນ້ຳຖ້ວມບໍ່? ໃຊ່. ນ້ຳຖ້ວມປະເທດໄທ ຖ້ວມໄປ ຫາດໃຫຍ່ ອຳເພີ ແມ່ພຽນອອກກ່ອນກໍໄດ້ ແລ້ວດຽວເຂົ້າມາໃໝ່ກໍໄດ້ ລອງດູ. ຂອງເຮົາໃຊ່ໄໝ? ຂອງເຮົາໄມ່ມີໃຊ່ໄໝ? ແມ່ນໆ. ໃຊ່ ແຕ່ໄມ່ຮູ້ວ່າມັນໝູນຕິ້ວໆໆໆໆ. ເອີ ດຽວໄປດູ ດຽວ ທີ່ຈິງໄມ່ໄດ້ຢູ່ກຸງເທບ ທຳໄມມັນໄມ່ມີຂຶ້ນ? ແມ່ວຽນຢູ່ກຸງເທບຫັ້ນແຫຼະ ແຕ່ມັນອາດຈະຢູ່ທີ່ອັບສັນຍານນິດໜຶ່ງ. ຢູ່ໃນເມືອງມັນ ເພາະວ່າຄົນມັນຫຼາຍຫັ້ນນະ. ໂອ້ ໄອ້ຫາດໃຫຍ່ນັ້ນກໍຄືໄປຊ່ວຍເຂົາ ຊ່ວຍເຂົາໄປ 1,000 ແຫຼະ ເພາະວ່າໄມ່ຮູ້ຈະທຳຍັງໄງ ຊ່ວຍທີ່ທາງຂອງຊຽງໃໝ່ອະ ອະໄລ ເຂົາຮຽກວ່າໜ່ວຍບັນເທົາທຸກຂອງອະໄລ ແມ່ໂຈ້ ແມ່ເພັນ ແມ່ເພັນ. ແມ່ນ ຕອນນີ້ເຂົາກໍ ໃຊ່ ໜູໄມ່ຮູ້ຈະຊ່ວຍເຂົາຍັງໄງ ໜູໄມ່ຮູ້ ໜູກໍເລີຍແບບວ່າ ຊ່ວຍເຂົາກໍໄດ້ ຢ່າງເງີ້ຍ. ນີ້ແມ່ເພັນ ແມ່ພິມ ພີ່ນ້ອງເນາະ. ໄດ້ກິນເຂົ້າຫຼືຍັງ? ກິນເຂົ້າຮຽບຮ້ອຍ. ອໍ ຮູ້ທີ່ໃນຄລິບໃຊ່ໄໝ? ແມ່ນ ຮຽບຮ້ອຍ. ແຊບຢູ່ບໍ່ ອັນນັ້ນ ກະລຽນກະເລີງ ລຽງຜານັ້ນ ແຊບຢູ່ບໍ່? ກິນເຂົ້າ ອ້າຍຕຽງຈັດການ ບ້ານໂຮງແຮມ ອ້າຍຕຽງຈັດການ ລົດລາງ ການເດີນທາງ ອ້າຍຕຽງຈັດການ. ໂອ້ ນີ້ແຫຼະ ເຫັນໄໝ? ຈັກຊິວ່າແຫຼະ ທີ່ດີເລີຍ ເຫັນໄໝ? ບໍ່ ເຮົາກະບໍ່ມີອີ່ຫຼີ ບໍ່ມີ ເບິດໂຕລະ ຖືເງິນມາ 100,000 ກີບ ແຕ່ວ່າເຕີມນ້ຳມັນໃຫ້ບ່າວຝົນພໍດີເບິດ ແລ້ວກະກຳລັງໂທຂໍນຳຄອບຄົວຢູ່ບ້ານ ຫາກະໄດ້ລ້ານກີບ ເມື່ອກີ້ນີ້ເຂົາໂອນມາໃຫ້ ມີເງິນລະມື້ອື່ນ. ແມ່ເພັນ 100,000 ກີບ ເອົາຕິດຕົວໄປ 100,000 ກີບ ເຈັບເອີຍ. ບໍ່ ເຮົາກະວ່າແບບຊິໂທຫັ້ນແຫຼະ ຊິໂທຫາຄົນທາງບ້ານຫັ້ນແຫຼະ ແຕ່ວ່າເຮົາໄປກ່ອນ ໃຫ້ແບບ ອໍ ແຕ່ວ່າເຂົາກໍໂອນໃຫ້ແລ້ວ ບາງຢ່າງນີ້ ລ້ານໜຶ່ງ. ແມ່ເພັນທານເຂົ້າກັບອະໄລເຢັນນີ້? ທອດ ທອດສົ້ມປາໃສ່ໄຂ່. ທອດສົ້ມປາໃສ່ໄຂ່. ທອດປາສົ້ມໃຫຍ່ແນ່ໜຶ່ງນະ. ແລ້ວໄປຊຸບໄຂ່ເງີ້ຍເຫລອ? ແມ່ລິນບໍ່ໄດ້ມາບໍ່? ແມ່ລິນ ແມ່ຕິວ. ແມ່ລິນຊ່ວງນີ້ແມ່ຕິວກຳລັງເດີນທາງກັບ ເພາະວ່າແມ່ຕິວເພິ່ງເລີກງານ. ອໍ ເພາະວ່າທາງແມ່ຕິວມັນເພິ່ງຈະ 4 ໂມງ 5 ໂມງເອງໄງ. ໂດຍ ໂດຍ. ເມື່ອກີ້ກໍແຊັດບອກວ່າກຳລັງເດີນທາງກັບ. ເຈັບ ເຈັບ ໄອ້ຖະໜົນຫົນທາງດີໃຊ່ໄໝ? ຍາມອັນນັ້ນກໍໂອເຄຢູ່ ລົດໃຫຍ່ນີ້ ແຕ່ຕາມທີ່ໄດ້ຍິນບ່າວຝົນເວົ້າ ຄັນລົດບ່າວຝົນນີ້ໄປໄວມັນບໍ່ໄດ້ ເພາະວ່າຊ່ວງລ່າງມັນແຂງເກີນໄປນະ ບໍ່ຄືລົດໄອ້ຕຽງ ມັນສະບາຍນະ ຂີ່ໄດ້ໄວ. ແຕ່ວ່າມື້ອື່ນເດີນທາງຕໍ່ອີກ ມື້ອື່ນຍັງໄກຢູ່. ຍັງໄມ່ເຖິງໝູ່ບ້ານທີ່ເປັນທີ່ເປົ້າໝາຍເຫລອ? ບໍ່ ບໍ່. ອໍ ນຶກວ່າເຈີໝູ່ບ້ານທີ່ເປົ້າໝາຍ ແລ້ວກໍທາງເປັນຍັງໄງເນີ້ຍ. ບໍ່ ຍັງ. ເພາະວ່າຖ້າ ແມ່ພຽນດີແລ້ວໃຊ່ໄໝ ແມ່ພຽນ? ດີແລ້ວຄ່ະ ສະຫວັດດີຄ່ະ. ສະຫວັດດີຄັບ ໂດຍ ສະບາຍດີ. ກໍລອງດູເສັ້ນທາງວ່າຖ້າມັນດີ ຫາກະຮອດໃນເມືອງນີ້ນະ ຫາກະຮອດໃນເມືອງນັ້ນແຫຼະ. ຫາກະຮອດໃນເມືອງ ພັກຢູ່ໂຮງແຮມ. ເຂົ້າໝູ່ບ້ານອີກ 12 ໂລ. ພรุ่ງນີ້ຖ້າເດີນທາງນີ້ກໍປະມານທ່ຽງອະເນາະ ໜູວ່າເນາະ ທ່ຽງ ຖ້າໄປເຖິງທີ່ໂນ່ນທ່ຽງກໍແຈກຂອງ ແຈກຂອງອອກມາບ່າຍໆ ເຖິງທີ່ນີ້ກໍຄ່ຳ ແຕ່ຖ້າເຮົາໄປນີ້ເຮົາຕ້ອງນອນພັກແບບນີ້ໄໝ? ບໍ່ມີທີ່ພັກ. ອ້າວ ເຂົາໄມ່ໄດ້ມີບ້ານພັກເຫລອ? ໂອ້ ເບິດເລີຍຄຳຖາມນັ້ນ. ອ້າວ ກໍຕອນນັ້ນທີ່ເທີໄປພັກອະ ອັນນັ້ນເບົາເຈັບນະ ນອນຢູ່ໃສກໍໄດ້ນະ. ເບົາ ບ່າວເຈັບນອນຢູ່ໃສກໍໄດ້ ແຕ່ວ່າໄອ້ຕຽງຊິໃຫ້ນອນຢູ່ພື້ນ ມັນກໍໂພດໂພຫັ້ນນະ. ไม่ใช่ ก็มันก็เป็นบ้านพักไม่ใช่เหรอ ที่เป็นห้อง เป็นห้อง ห้อง ห้องอะ ມັນເຕັມ ມັນເຕັມ. ເຮົາໄປຫາແລ້ວ ແຕ່ວ່າເຕັມ ເຮົາກໍເລີຍມາພັກຢູ່ໂຮງແຮມ. ก็นึกว่ามันไม่มี ทั่วท่าแตงไม่มีบ้านพัก ບໍ່ແມ່ນ ກະລຶມ ເມືອງກະລຶມ. ເອີ ກະລຶມ ເອີ ແມ່ເວລີຕອບໃຫຍ່ເລີຍ. ເມືອງກະລຶມ ອັນນີ້ກໍຢູ່ເມືອງກະລຶມຫັ້ນແຫຼະ ຢູ່ໂຮງແຮມ. ແມ່ພຽນລອງพูดเร็วๆ ดิ เมืองกะลึมอะ ເມືອງກະລຶມ ກະລຶມ ຂີ້ລຶມ เหมือนภาษาเหนือนะ ຂີ້ລຶມ ຂີ້ລືມ อย่างเงี้ย ຂີ້ລຶມ ກະລຶມ ຂີ້ລຶມ ຢ່າງເงี้ຍ. ສະແດງວ່າບໍ່ທັນຄົບເນາະ ຫາຍໄປສອງຄົນ ແມ່ລິນກັບແມ່ຕິວ. ແມ່ລິນน่ะ เขาตื่นเช้า เขามาไม่ได้หรอก ช่วงนี้เขาไม่ได้เข้ากลุ่มอะ แม่ลินน่ะ เขาเข้ากลุ่มแชท กลุ่มเข้าอยู่นะ แม่เพ็ญเนาะ เข้าเมื่อเช้าก็มา ແມ່ລິນບອກວ່າແມ່ລິນທຳอะไรนะ ຊ່ວງນີ້ไม่ว่าง ต้องเตรียมตัวทำไส้อั่ว อ๋อ ใช่ ใช่ ເອົາໄປຝາກ ຝາກ ໂອ້ ເອົາໄປຝາກທາງບ່າວຕຽງ ຝາກພວກລາວໃຕ້ນັ້ນແຫຼະ. ໂອ້ ທຳໄມທຳເລັວຈັງ? ไม่รู้ เป็นเดือนนะ ที่จริงกลางๆ เดือนก็ได้ ไม่งั้นก็ต้องเอาอัดฟรีซไปแหละ พี่เจี๊ยบนอนกับใครอะ นอนกับสายฝนเหรอ? ແມ່ນ ແມ່ນ. ເອີ ຖອດໝວກແລ້ວເປັນຜູ້ເປັນຄົນໜ່ອຍເຈ້ເວີຍ. ແປກ เหมือนกัน ใช่ เพราะว่าใส่หมวกแล้วมันดูแบบ เออ ถอดหมวกก็ดีไปอย่างเนาะ. ໂອ ໂອເຄ ອັນນັ້ນສ່ຳນີ້ກ່ອນ ໄປພັກຜ່ອນກ່ອນ ເພາະວ່າມັນເດິກແລ້ວ ເພາະວ່າເຮົາໂທຫາຢູ່ແມ່ກໍເດິກແລ້ວເດ້. ໂດຍ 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 ຫຼັບຝັນດີເດີແມ່ໆເດີ. ໂດຍ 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 สวัสดีครับ สวัสดีครับ Good night ครับ สวัสดีครับ บ๊ายบายครับ สวัสดีครับ ໂອເຄ ພໍ່ພີ່ນ້ອງເນາະ ໂທລົມຫາແມ່ໆ ກໍແນວນີ້ແຫຼະພີ່ນ້ອງເອີຍ. ປົກກະຕິເນາະ ຊິວ່າເວົ້າວຽກງານກໍບໍ່ແມ່ນ ແຕ່ວ່າແບບວ່າໂທໄປຊື່ໆ ພີ່ນ້ອງເນາະ ແບບວ່າຄິດຮອດຄິດເຖິງ ເພາະວ່າເຮົາໄປໄກ ເຮົາກໍໂທ. ແຕ່ວ່າທາງຄອບຄົວຂອງບ່າວເຈັບ ບ່າວເຈັບກໍແຊັດເປັນທີ່ຮຽບຮ້ອຍ ເຂົາໂອນເງິນມາໃຫ້ 1 ລ້ານກີບ ພີ່ນ້ອງເນາະ. ກໍບໍ່ມີເງິນພີ່ນ້ອງ ໂທຂໍນຳເອື້ອຍວ່າຊັ້ນຊະ ໂອນໃຫ້ 1 ລ້ານກີບ ເພາະວ່າຊ່ວງນີ້ຂາດຄືກັນ. ພໍດີຖືເງິນມາ 100,000 100,000 ພໍດີເຕີມນ້ຳມັນໃຫ້ບ່າວຝົນ 100,000 ແລ້ວກໍເຫຼືອ 10,000 ໃຫ້ນ້ອງນະເບິດ. ກໍເລີຍໃຫ້ອ້າຍຕຽງຈັດການທຸກຢ່າງແລ້ວ ນັບແຕ່ການເດີນທາງ ນັບແຕ່ການກິນ ການດື່ມ ທຸກຢ່າງ ໂຮງແຮມ ອ້າຍຕຽງຈັດການເບິດເນາະ. ບໍ່ຈັກຊິວ່າ ມີແຕ່ວ່າກ່າວຄຳຂອບຄຸນອ້າຍເພິ່ນພີ່ນ້ອງ ຕະຫຼອດເລີຍ ນັບແຕ່ເດີນທາງກັບອ້າຍມາ ບໍ່ເຄີຍຈົກເງິນນະ ກີບໜຶ່ງ ຫຼືວ່າບາດໜຶ່ງສອງບາດ ບໍ່ເຄີຍເລີຍນະ ແຕ່ອ້າຍເພິ່ນຈັດການ. ເພາະວ່າອີກຢ່າງເຮົາກະບໍ່ມີແດ່ຊ່ວງນີ້ພີ່ນ້ອງເອີຍ ຄືຮູ້ແຫຼະ ເງິນເດືອນກະຈາກຢູທູບກະ ເຮົາເບິດຫຼາຍກວ່າເຮົາໄດ້ນະ ປະມານນັ້ນພໍ່ພີ່ນ້ອງ. ໂອເຄ ມີແຕ່ບ່າວເຈັບກໍຊິແຈ້ງ FC ຮອດກະລຶມຮຽບຮ້ອຍ ກິນເຂົ້າກິນນ້ຳຮຽບຮ້ອຍນະ. ທາງເຮົາກໍຊິກຽມອາບນ້ຳ ແລ້ວກໍພັກຜ່ອນນອນ. ພຸ່ງນີ້ ຫຼືວ່າມື້ອື່ນເດີນທາງຕໍ່ເນາະ ບໍ່ຮູ້ວ່າຖະໜົນຫົນທາງມັນຊິເປັນແນວໃດ. ມີແຕ່ລໍລຸ້ນເປັນກຳລັງໃຈໃຫ້ທີມງານທຸກໆຄົນ ທຸກໆທ່ານກໍແລ້ວກັນເນາະ. ໂອເຄ ພໍ່ພີ່ນ້ອງ ບ່າວເຈັບກໍຊິຈົບຄລິບກ່ອນເນາະ. ຈັ່ງໃດກໍຂອບບຸນຂອບຄຸນເນາະ ຜູ້ໃຫຍ່ໃຈບຸນທຸກທ່ານເນາະ ທີ່ເຂົ້າມາເບິ່ງມາຊົມຄລິບຂອງບ່າວເຈັບຕັ້ງແຕ່ຕົ້ນຈົນຈົບ ແລ້ວກໍບໍ່ຂ້າມໂຄສະນາເນາະ. ຮັກແພງເບິດສູ່ຄູ່ສູ່ຄົນພີ່ນ້ອງເນາະ. ຕອນນີ້ກໍເດິກແລ້ວພີ່ນ້ອງ. ໃຫ້ເບິ່ງຊົ່ວໂມງພີ່ນ້ອງເນາະ. 23 ໂມງ 14 ນາທີນະ. ຫຼັບນອນກ່ອນພີ່ນ້ອງເນາະ. ພໍ້ກັນມື້ອື່ນພີ່ນ້ອງເນາະ. ໄປ ຫຼັບຝັນດີເດີ ເບິດສູ່ຄູ່ສູ່ຄົນ.